ຊ່ວງນີ້ມັນກໍມີດຣາມາກ່ຽວກັບພະເນນຫຼິ້ນສົງການ ວ່າພະເນນນີ້ເຮັດໃຫ້ສາສະໜາເສື່ອມເສຍ ພະນາວ່າ. ຕັ້ງແຕ່ອາດຕະມາເກີດມາ ກໍເຫັນໃນລັກສະນະແບບນີ້ແລ້ວ, ຫຼິ້ນມາຕັ້ງແຕ່ດົນແລ້ວ. ເຮົາກໍມາຫົວຈະເພິ່ງຕື່ນ. ເວົ້າເລື່ອງຜິດ ມັນກໍຜິດເຕັມປະຕູ, ແຕ່ວ່າກໍໃຫ້ເຮົາເບິ່ງໃນຊຸມຊົນນັ້ນ ວ່າຊຸມຊົນນັ້ນເຂົາຕໍ່ຕ້ານບໍ່? ເຫັນພະຫຼິ້ນສົງການ ມື້ອື່ນເຊົ້າມາເຂົາກໍໃສ່ບາດໃຫ້ກິນຄືເກົ່າ. ເຖິງເຈົ້າຊິເອົາຄຳນັ້ນຄຳນີ້ມາສາດດ່າເພິ່ນ ເພິ່ນກໍບໍ່ສະທົກສະທ້ານ. ຄັນແມ່ນຊຸມຊົນນັ້ນຫ້າມ ແລ້ວຊຸມຊົນນັ້ນຕໍ່ຕ້ານ ເປັນຕາວ່າຢູ່. ພະພຸດທະເຈົ້າເພິ່ນກໍຍັງສອນເດ້ໂຍມ, ເຮົາຢ່າຫາມອງຄວາມຜິດຂອງຄົນອື່ນ, ໃຫ້ເຮົາຫາຄວາມຜິດຂອງໂຕເຈົ້າຂອງເອງ. ພະເນນພາກັນສາດນ້ຳ ມັນບໍ່ເຮັດໃຫ້ສາສະໜາເສື່ອມດອກ, ເພາະວ່າມັນເສື່ອມຢູ່ທີ່ໂຕຄົນເອງ. ເພິ່ນເຮັດຈັ່ງຊີ້ ມັນກໍເປັນກຳຂອງເພິ່ນເອງ. ເຮົາບໍ່ມີສ່ວນຮ່ວມໃນກຳນັ້ນ, ເຮົາຢ່າຊິໄປເດືອດຮ້ອນ. ເອົາເຈົ້າຂອງໃຫ້ດີທີ່ສຸດ. ຄືອາດຕະມາວ່າທຸກຄັ້ງນັ້ນລະ, ເຮົາມົວຕັ້ງແຕ່ໄປເພັ່ງໂທດ, ມັນກໍເຮັດໃຫ້ຊີວິດຂອງເຮົາບໍ່ມີຄວາມສຸກ. ພະສາດນ້ຳ ມັນບໍ່ເຮັດໃຫ້ສາສະໜາເສື່ອມ, ແຕ່ສິ່ງທີ່ເຮັດໃຫ້ສາສະໜາເສື່ອມກໍຄື ຕ່າງຝ່າຍກໍຕ່າງເອົາຂໍ້ເສຍສາດໃສ່ກັນ. ນີ້ລະກໍຄືຈຸດເລີ່ມຕົ້ນເຮັດໃຫ້ສາສະໜາເສື່ອມຂອງແທ້.